Tiada pun dah. Dah tiada pun dah. Batu berai. Batu berai. Orang itu ada pun. Ah. Batu berai dah cari kerat. Aduh. Oh, cari kerat jalan. Oh, dia. Chalo. Go. Pokok pole ni pole ya. Ada kan anu. Oto kai dole. ଧର ଏତେ ବଡ଼ ମାଛଟା मत जाल तान्ने होगी तम से जाल गुरी होते आमे खोला छाड़ बहुत बात है कौन पकता ମାନେ ଷ୍ଟାଫ୍ ନା ଏପଟେ ଗୋଟେ କାମ ହେଲା ଗୋଟେ ସମୟ ହେଇପାରୁନି ଟିକେ ଟାଇମ୍ ତ ହେଲା କାମଟା ସରିବା ଦରକାର ମନେକର ଏଇନା ମୁଁ କ'ଣ ଖରାପ ହବ ଆମ ଏଣ୍ଟ୍ରି କରୁଥିଲା ଯେତେବେଳେ କଟିଗଲା ତାହେଲେ ସପୋଜ ଓଭର ଆମାଉଣ୍ଟ ବାହାରି ପଡ଼ିଲା କ'ଣ କହିଲେ କାଲି କେଲେ ଦେଖିବା ହଁ କାଲି କେଲେ ଯେମିତି ଯାଇ ହବ ଆଜି କଥା ତ ମୁଁ କହିପାରୁନି
তুমি একটু আমি দুজন চলে আসবো